ܐܝܬ ܠܝ ܚܕ ܐܝܩܪܐ ܪܒܐ ܓܘܪܐ ܩܕ ܥܡܝ ܝܠܗ ܪܒܝ ܗܘܡܪ ܐܫܘܪܝܢ ܡܢ ܡܕܝܢܬܐ ܕܫܝܟܓܘ، ܦܘܩܕܐ ܠܐܟܐ ܩܐ ܡܣܦܬܡܝܐ. ܒܫܝܢܐ ܐܬܝܬܘܢ، ܗܘܝܬܘܢ ܒܣܝܡܐ. ܪܒܝ ܗܘܡܪ، ܠܐ ܝܘܢ ܒܚܫܒܐ ܝܠܗ ܢܘܟܪܝܐ ܩܐ ܒܢܝ̈ ܡܠܬܢ، ܟܠܗ ܟܐ ܝܕܥܝ ܠܗ، ܘܒܘܬ ܚܛܪ ܫܘܠܢ̈ܗ ܘܥܒܕܝܬ̈ܗ، ܐܗܐ ܫܢܬܐ ܣܝܥܬܐ ܕܡܣܦܬܡܝܐ ܢܝ ܦܪܝܫܬܐ ܝܠܗ ܐܝܟ ܪܒ ܥܒܘܕܐ. ܪܒܐ ܕܘܙ. ܘܐܝܬܠܢ ܚܕ ܐܝܩܪܐ ܪܒܐ ܓܘܪܐ ܩܕ ܒܐܬܝܐ ܝܠܗ ܦܪܨܘܦܐܝܬ ܕܫܢ ܘܩܒܠ ܠܗ ܓܘ ܚܘܪܙܐ ܕܡܣܦܬܡܝܐ ܢܝ. ܪܒܝ ܗܘܡܪ، ܐܢ ܒܣܡܐ ܠܘܟܘܢ ܩܐ ܕܝܝ ܚܕܟܡܐ ܡܕܥܝܡܘܢ ܒܣ ܕܐܢܝ ܝܪ̈ܚܐ ܕܥܒܪ ܘܕܐܢܝ ܫܢ̈ܐ ܕܥܒܪ، ܐܢܐ ܒܝܕܥܝܐ ܝܘܢ ܩܕ ܐܚܢܘܟܘܢ ܓܘ ܚܘܝܕܐ ܬܒܝܠܝܐ ܐܝܬܢ ܚܕ foundation. ܐܢ ܒܣܡܐ ܠܘܟ ܚܕܟܡܐ ܡܕܥܝ ܠܢ ܒܣ ܕܐܗܐ foundation، ܘܡܘܓܪܐ ܐܝܐ foundation ܗܘܝܬ ܠܗ ܚܕ ܡܢ ܗܝܪܢ̈ܐ ܕܡܣܦܬܡܝܐ ܢܝ ܕܐܗܐ ܫܢܬܐ. ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܚܢܢ ܟܐ ܩܪܚ ܠܗ، ܫܬܐܣܬܐ ܝܥܢܝ foundation، AUA Foundation. ܐܗܐ ܚܕ ܡܢ ܫܘܬܐܣ̈ܐ ܝܠܗ ܩܕ ܦܝܫܬܐ ܝܠܗ ܗܘܕܪܬܐ، ܝܥܢܝ ܒܢܝܘܢܐ ܩܐ ܐܝܟ ܗܘܝܐ ܕܪܥܢܐ ܥܘܕܪܢܝܐ ܕܚܘܝܕܐ ܬܒܝܠܝܐ، ܩܐ ܗܝܪܬܐ ܕrefugee ܟܠ ܕܘܟܐ. ܐܗܐ ܫܘܬܐܣܐ ܢܝܚܐ ܢܝܚܐ ܓܘܪܘܣ ܠܗ، ܗܠ ܕܗܝ ܕܘܟܐ ܕܩܕ ܐܕܝܐ ܡܛܝ ܠܗ ܠܚܕ ܕܪܓܐ ܪܒܐ ܥܠܝܐ ܡܢ ܐܩܢܘܡܝܐܝܬ، ܩܕ ܡܨܝܐ ܝܠܗ ܗܝܪܬܐ ܥܒܕ ܩܐ ܐܢܫ̈ܐ ܕܝܢ ܟܠ ܐܝܟܐ ܕܩܕ ܝܢܐ ܠܙܡ. ܐܝܬܐ ܚܘܒ ܟܝܢܐ ܝܬ ܠܗ ܐܚܢܢ ܒܚܙܝܐ ܝܘܚ ܗܘܐ ܥܒܕܝܬ̈ܐ ܕܝܘܟܘܢ ܠܐܟܐ ܓܘ ܕܐܗܐ program ܫܦܝܪܐ ܕܠܝܠܘ̈ܬܐ ܕܒܝܬ ܢܗܪܝܢ. ܠܒܢ ܒܛܠܒܐ ܩܕ ܗܝܪܬܐ ܥܒܕܚ ܒܚܕ ܫܟܠܐ، ܬܘܢܝ ܚܘܪܢ ܝܗܘܐ، ܡܢܗ ܝܗܒܠܬܐ ܫܩܠܬܐ ܐܝܬ ܗܘܐ ܠܢ، ܒܛܠܒ ܠܗ ܣܢܕܬܐ، ܐܘܦ ܐܢܐ ܐܚܪܢܐ ܟܡܐ ܕܚܝܠܝ ܡܚܝܠܝ ܩܕ ܩܐ ܚܒܪ̈ܘܬܐ ܕܝܢ ܡܦܪܡܝ ܟܡܐ ܐܢܢܩܝܐ ܝܠܗ ܐܗܐ ܚܘܪܙܐ. ܗܠܒܬ ܠܐ ܣܦܪܚ ܟܠܗ ܒܬ ܦܪܡܝ، ܐܝܢܐ ܢܝܚܐ ܢܝܚܐ ܡܠܬܢ ܓܪܓ ܦܪܡܝܐ. ܚܪܬܐ، ܗܝܪܬܐ ܒܝܠܗ ܚܕ ܫܟܠܐ ܐܩܢܘܡܝܐܝܬ، ܐܢܐ ܗܠܒܬ ܚܕ surprise ܝܗܘܐ ܩܬܝ ܩܕ ܩܐ ܕܝܝ ܦܪܝܫܬܘܢ ܐܝܟ ܪܒ ܥܒܘܕܐ ܩܕ ܩܒܠܢ ܕܫܢܐ ܡܢܘܟܘܢ، ܗܘܝܬܘܢ ܒܣܝܡܐ، ܐܗܐ ܪܒܐ ܐܝܩܪܐ ܝܠܗ ܩܬܝ. ܐܝܢܐ ܒܟܠ ܐܚܘܠ ܚܝܠܐ ܕܐܠܗܐ، ܓܘ ܕܥܬܝܕ ܒܘܫ ܙܘܕܐ ܒܬ ܗܝܪܚ، ܒܘܫ ܙܘܕܐ ܒܬ ܟܠܚ ܒܬܪ ܚܨܘܟܘܢ. Program ܫܦܝܪܐ ܝܠܗ، ܚܘܫܘܢ ܠܐ ܟܠܚ. ܛܥܢܢ ܡܢܬܐ. ܐܢܐ biography ܕܝܘܟܘܢ ܒܩܪܝܐ ܝܘܢ ܗܘܐ، ܗܕܘܪܐ ܝܘܢ ܗܘܐ ܩܐ ܚܘܪܙܐ، ܘܚܙܝܐ ܠܝ ܒܘܫ ܙܘܕܐ ܡܢ ܠܙܡ ܗܘܝܐ ܚܫܚܬܐ ܩܕ ܐܚܬܘܢ ܗܘܝܬܘܢ ܪܒ ܥܒܘܕܐ، ܒܣܒܒ ܚܙܐ ܠܝ ܟܡܐ ܫܘܠܢ̈ܐ ܥܒܝܕܐ ܝܬܘܢ ܓܘ ܬܫܥܝܬܐ ܕܚܝܘܬܘܟܘܢ. ܒܘܩܪܝ ܝܠܗ ܡܢܘܟܘܢ ܩܕ ܓܘ ܕܐܢܝ ܟܠ ܥܒܕܝܬ̈ܐ ܩܕ ܥܒܝܕܐ ܝܬܘܢ، ܓܘ ܟܠ ܡܢܕܝܢ̈ܐ ܥܒܝܕܐ ܝܬܘܢ ܩܐ ܡܠܬ، ܒܚܫܒܐ ܝܘܬ ܐܝܡܢܝ ܒܘܫ ܙܘܕܐ ܟܪ ܡܘܬܒ ܠܗ ܥܠܘܟ ܘܥܠ ܡܠܬܢ؟ ܒܘܩܪܐ ܚܕܟܡܐ ܟܬܘܢ ܝܠܗ، ܓܪܓ ܕܥܪܢ ܒܪܝ، ܬܫܥܝܬܐ ܕܚܝܘܬܝ ܓܫܩܢ، ܐܝܢܐ ܒܬ ܥܒܕܢ ܗܣܢܝ ܩܬܘܟ. ܐܝܬܢ ܚܕ ܒܪܙܪܥܐ، ܩܕ ܐܢܬ ܒܙܪܥܐ ܝܘܬ ܗܘܝܐ ܝܠܗ ܐܝܠܢܐ. ܗܘ ܒܪܙܪܥܐ ܓܘ ܕܝܝ ܦܝܫ ܠܗ ܙܪܝܥܐ، ܐܝܡܢ ܕܝܠܕܐ ܓܝܠܐ ܝܘܢ ܗܘܐ، ܗܕܡܐ ܕܚܕ ܕܣܬܐ ܝܘܚ ܗܘܐ ܓܘ ܐܘܪܡܝ، ܒܫܡܐ ܕܣܬܐ ܕܫܠܫ. ܐܗܐ ܕܣܬܐ ܡܢ ܟܠ ܥܕܬ̈ܐ ܝܗܘܐ، ܬܠܬܐ ܛܦܘܬܐ، ܐܚܢܢ ܠܐ ܝܕܥܚ ܗܘܐ ܡܢܝ ܠܕܡ ܥܘܡܪܐ ܒܪܚܫܐ ܝܠܗ. ܠܐ ܝܗܘܐ ܩܐ ܕܝܢ ܐܢܢܩܝܐ. ܐܝܢܐ ܦܘܠܚܢܐ ܕܩܕ ܥܒܝܕ ܠܢ ܓܘ ܕܗܝ ܕܣܬܐ ܕܫܠܫ، ܡܢܕܝ ܐܨܠܝܐ ܓܘܗ ܗܘܐ ܩܕ ܐܡܝܪܚ ܗܘܐ، ܟܠ ܕܒܥܐ ܗܘܐ ܗܕܡܐ ܕܕܣܬܐ ܕܫܠܫ، ܓܪܓ ܚܬܡܐ ܠܫܢܐ ܩܪܝܬܐ ܟܬܝܒܬܐ ܝܕܥ ܠܗ، ܠܫܢܐ ܐܬܘܪܝܐ. ܩܐ ܒܘܬ ܗܕܐ ܐܢܐ ܠܫܢܐ ܝܠܦ ܠܝ، ܠܫܢܐ ܩܪܝ ܠܝ، ܘܐܝܐ ܗܘܝܠܗ ܚܕܐ ܥܠܬܐ ܩܕ ܐܢܐ ܡܘܫܟܚ ܠܝ ܪ̈ܒܝܐ ܪܒܐ ܚܝܠܢ̈ܐ، ܐܢܝ ܪ̈ܒܝܐ ܩܡ ܡܠܦܝ ܠܝ. ܚܪܬܐ ܐܗܐ ܗܘܝܠܗ ܗܘ ܒܪܙܪܥܐ ܩܕ ܒܪܐ ܠܗ ܓܘܝ ܚܕܐ ܪܘܚܐ ܐܘܡܬܢܝܬܐ، ܩܕ ܡܨܢ ܗܘܐ ܥܒܕܢ ܗܘܐ ܠܗ ܦܘܠܚܢܝ ܩܬܝ. ܡܢ ܒܬܪ ܗܕܐ ܚܕ ܪܗܛܐ ܐܚܪܢܐ ܦܬܚ ܠܗ، ܗܪ ܐܗܐ ܒܪܙܪܥܐ ܙܥܘܪܐ ܦܬܚ ܠܗ ܩܬܝ، ܐܝܢܝ ܗܘܐ ܩܕ ܟܠ ܩܪܝܬ̈ܐ ܐܚܪ̈ܢܐ ܫܒܝܩܐ ܠܝ، ܐܢܐ ܣܝܩܡܐ ܓܘ ܪܒܐ ܡܢ ܕܘܟܢ̈ܐ، ܐܚܢܢ concours ܟܐ ܩܪܚ ܗܘܐ ܠܗ، ܣܚܣܝܬܐ ܟܠܢܝܬܐ، ܐܝܢܐ ܐܝܕܐ ܓܫ ܠܝ ܡܢܗ ܣܒܒ ܓܘ ܚܕ ܡܢܗ ܣܝܩܢ ܗܘܐ، ܐܝ ܙܐ ܝܗܘܐ archaeology. ܩܐ ܒܘܬ ܗܕܐ ܐܢܐ ܣܒܒ ܥܒܪ ܐܝܐ ܪܘܚܐ ܓܘܝ ܗܘܐ، ܚܫ ܠܝ ܒܬܪ archaeology. ܐܢܐ ܒܚܫܒܢ ܗܘ ܡܢܕܝ ܒܘܫ ܫܦܝܪܐ ܓܘ ܚܝܝ ܩܘܡ ܠܗ ܩܪܝܬܐ ܕarchaeology. ܡܢ ܒܬܪ ܗܕܐ ܫܩܠ ܠܝ master ܓܘ Assyriology. ܡܢ ܒܬܪ ܗܕܐ ܗܘܐ ܠܝ ܬܓܒܪܢ museum ܘܪܒܐ ܦܘܠܚܢ̈ܐ، ܥܒܕܝܬ̈ܐ ܐܚܪ̈ܢܐ، ܟܬܝܒܝܬ̈ܐ، ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܟܕ ܝܘܢ ܒܝܕܥܝܐ، ܐܗܐ ܗܘܐ ܠܗ ܥܠܬܐ. ܡܢ ܒܬܪ ܗܕܐ ܙܐ ܐܚܪܢܐ، ܐܢܝ ܝܕܥܬܐ ܕܝܝ ܒܕܒܘܫ ܟܠܗ، ܟܕ ܢܝܚܐ ܗܝ ܥܕܢܐ ܥܒܘܕܢ ܗܘܐ، ܐܕܝܐ ܪܒܐ ܥܒܘܕܐ ܕܘܬܘ ܒܝܕܝ. ܐܝܢܐ ܗܝ ܥܒܘܕܘܬܐ ܕܟܕ ܐܢܐ ܦܘܠܚܢܢ ܗܘܐ ܬܡܐ ܗܘܐ ܠܗ ܥܠܬܐ ܟܕ ܡܠܬ ܗܘܝܐ ܒܣܝܡܬܐ ܩܡ ܦܪܫܐ ܠܝ ܠܚܕ ܚܠܡܬ ܐܚܪܬܐ ܟܕ ܥܒܕܢ ܗܘܐ ܟܬܒܝ ܠܝ ܟܝܘܡܐ ܕܝܗ ܓܘ مجلس، ܬܡܐ ܥܒܝܕ ܠܝ ܚܕܟܡܐ ܫܘܠܢ̈ܐ ܟܕ ܐܘܡܬܐ ܕܝܢ ܡܢ ܡܬܘ̈ܬܐ ܠܐ ܦܠܛܐ ܗܘܐ. ܗܝ ܕܘܠܬܐ ܡܝܕܝ ܠܐ ܐܙܠܐ ܗܘܐ. ܩܐ ܒܘܬ ܗܕܐ ܟܠ ܗܝܪ̈ܝܬܐ ܒܥܐ ܠܗܘܢ ܩܬܝ، ܒܥܐ ܠܗܘܢ ܗܝܪܬܐ ܩܐ مدرسة ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܟܕ ܥܒܝܕ ܠܝ. ܗܠܒܬ ܐܕܝܐ ܚܕܟܡܐ ܫܘܚܠܦܐ ܐܬܝܐ ܝܠܗ ܥܠ system، ܐܝܢܐ ܦܘܠܝܛܝܩܝܬܐ ܐܝܐ ܐܚܪܢܐ ܐܝܐ ܠܐ ܝܠܗ ܐܝܐ ܕܝܢ ܠܐ ܝܠܗ ܐܝܐ. ܪܒܝ ܗܘܡܪ، ܐܢܐ ܦܪܨܘܦܐܝܬ، ܫܢܬܐ ܕܬܪܝ ܝܠܗ ܓܘ ܕܐܗܐ ܚܘܪܙܐ ܝܘܢ. ܫܢܬܐ ܕܥܒܪܐ ܫܩܝܠ ܠܝ ܣܗܡܐ ܓܘܗ، ܘܒܚܫܒܢ ܗܝ ܫܩܠܬܐ ܕܐܗܐ ܣܗܡܐ ܗܘܐ ܠܗ ܥܠܬܐ ܩܕ ܒܪܬܐ ܕܝܝ، ܩܕ ܐܕܝܐ ܝܠܗ 13 ܫܢ̈ܐ، ܗܘܐ ܠܗ ܐܝܢ ܕܐܗܐ ܣܗܡܐ، ܚܙܐ ܠܗ، ܡܐܟ ܐܡܪܝܟܝ̈ܐ ܟܐ ܬܢܝ lead by example. ܐܕܝܐ ܒܘܩܪܐ ܕܝܝ ܝܠܗ، ܐܗܐ ܚܘܪܙܐ ܕܡܣܘܦܘܬܡܝܐ Night، ܒܚܫܒܬ ܡܘܕܝ ܟܪ ܐܝܬ ܠܗ، ܡܘܕܝ ܒܪܙܪܥܐ ܐܘܐ ܚܘܪܙܐ ܡܬܘܝܚ ܩܕ ܙܪܥܚ ܩܕ ܡܘܕܝ ܐܝܠܢܐ ܒܪܐ، ܡܘܕܝ ܝܠܗ ܬܚܡܢܬܘܟ ܒܣ ܕܗܘ ܡܢܕܝ؟ ܫܦܝܪܐ ܝܗܘܐ ܒܘܩܪܘܟ. ܐܢܐ ܥܠ ܕܐܗܐ ܪܒܐ ܬܘܚܡܢܢ، ܪܒܐ ܦܠܝܚܢ ܥܠܗ. ܠܐ ܩܐ ܒܘܬ ܚܛܪ ܕܐܗܐ ܚܘܪܙܐ، ܩܕ ܝܬܘܢ ܐܚܬܘܢ ܡܪܚܘܬܘ ܠܐܟܐ، ܐܝܢܐ ܐܢܐ ܐܝܬ ܠܝ ܗܝ vision ܕܝܝ ܩܐ ܡܠܬܢ. ܐܢܐ ܒܚܙܝܐ ܝܘܢ ܩܕ ܐܚܬܘܢ ܗܘܝܬܘܢ ܐܝܐ vision ܕܒܝܩܘ، ܒܝܕܥܐ ܕܝܗ ܕܒܝܩܘ ܝܬܘܢ، ܥܬܐ ܕܝܗ ܕܒܝܩܘ ܝܬܘܢ ܓܘ ܐܝܕܘܟܘܢ. ܥܙܝܙܝ، ܐܚܬܢ ܐܬܘܪ̈ܝܐ، ܐܢ ܢܘܪܐ ܒܠܒܛܐ ܗܘܚ، ܗܝܟ ܡܢܕܝ ܠܐ ܡܨܚ ܥܒܕܚ ܩܐ ܒܢܝܬܐ ܕܚܕ ܕܥܬܝܕ ܩܐ ܡܠܬܢ ܒܙܘܙ̈ܐ ܓܢܢ. ܐܝܢܐ ܕܘܢܝܐ ܕܝܢ ܒܚܕ system ܐܚܪܬܐ ܒܪܚܛ ܠܗ. ܐܝܬܢ ܠܒܕܪ ܡܢܢ ܪܒܐ ܡܠܬ̈ܐ ܒܡܠܝܘܢ̈ܐ ܕܒܪܢܫܘܬܐ، ܩܕ ܐܢܝ ܣܢܝܩܐ ܝܢܐ ܐܚܟܝ ܝܕܥܝ ܠܘܟ ܐܢܬ ܡܢܝ ܝܘܬ، ܩܕ ܗܝܪܝ ܠܘܟ ܐܢ ܗܡܢܝ ܒܕܗܘ system ܕܦܘܠܚܢܐ ܕܩܕ ܝܘܬ ܐܢܬ ܦܘܠܚܢܐ. ܐܗܐ system ܠܐ ܝܠܗ ܒܕܐܝܐ ܕܩܕ ܐܢܐ ܐܬܢ ܝܬܒܚ ܓܘ ܩܠܦܐ ܕܓܢܢ، ܗܩܚ ܩܐ ܕܗܘ ܐܚܪܢܐ ܡܘܕܝ ܝܠܗ، ܐܒܗ̈ܬܢ ܗܕܟܐ ܗܘܐ ܠܗܘܢ، ܒܝܕܥܝܐ ܡܘܕܝ. فايدة ܠܝܬ ܠܗܘܢ ܐܢܝ ܡܢܕܝܢ̈ܐ. ܕܘܢܝܐ ܠܐ ܚܙܐ ܠܗ، ܠܐ ܫܡܥ ܠܗ. ܐܝܢܐ ܐܢ ܩܬܝ ܡܚܙܢ ܩܕ ܐܝܬܢ ܚܕܐ ܐܘܡܬܐ، ܩܕ ܐܝܬ ܠܗ ܐܗܐ music، ܐܝܬ ܠܗ ܐܢܝ ܪܩܕܐ، ܐܝܬ ܠܗ ܐܗܐ ܡܪܕܘܬܐ، ܐܗܐ ܡܪܕܘܬܐ ܕܝܗ ܦܪܣܐ ܓܘ ܥܠܡܐ، ܐܢܐ ܒܚܕ ܛܝܡܐ ܩܕ ܐܢܫ̈ܐ ܙܒܢܝ ܠܗ ܡܢܝ. ܓܪܓ ܝܕܥܚ ܠܗܘܢ ܐܢܫ̈ܐ ܡܘ ܒܥܝܐ ܝܢܐ ܙܒܢܝ. ܩܐ ܒܘܬ ܗܕܐ ܗܘ ܛܝܡܐ ܐܚܢܢ ܙܒܢܚ ܠܗ ܡܢ ܐܝܩܪܐ ܕܡܠܬܢ، ܝܗܒܚ ܠܗ ܩܬܝܗܝ، ܩܕ ܐܢܝ ܫܩܠܝ ܠܗ، ܬܢܚ ܡܬܝ ܠܗ ܒܬܪ ܦܪܕܐ، ܗܡܫܐ ܫܟܠܐ ܗܘܐ ܩܡ ܥܝܢܝܗܝ. ܐܢܝ ܟܐ ܡܨܝ ܗܝܪܝ ܠܢ. ܐܢܫ̈ܐ ܠܒܕܪ ܟܐ ܡܨܝ ܗܝܪܝ ܠܢ. ܡܘ ܓܪܓ ܥܒܕܚ؟ Music ܐܢ ܓܪܓ ܗܘܝܐ، ܐܝܡܐ ܡܘ ܓܪܓ music؟ Music ܩܕ ܗܘܝܐ ܒorchestra. ܐܝܟ ܕܝܬܘܢ ܒܚܙܝܐ symphonic orchestra ܒܐܬܝܐ ܝܢܐ ܫܘ. ܐܢ ܠܐ ܥܒܕܬ ܠܗ ܓܘ ܕܗܘ ܪܗܛܐ، ܕܘܢܝܐ ܠܐ ܚܙܐ ܠܗ ܫܘܦܪܐ ܕmusic ܕܝܢ. ܪܩܕܐ ܕܝܢ. ܐܚܬܢ ܐܝܬܠܢ ܚܕ ܕܣܬܐ ܪܒܐ ܓܘܪܬܐ، ܚܕ ܡܢܝܢܐ ܪܒܐ ܓܘܪܐ ܕܪܩܕܐ. ܟܠ ܚܕ ܡܢܝܢܐ ܪܩܕܐ ܐܝܬܠܗܘܢ ܡܥܢܝܐ. ܐܝܬܠܗܘܢ ܬܫܥܝܬܐ ܕܝܢ ܝܢܐ، ܗܩܘܝܐ ܝܢܐ ܬܫܥܝܬܐ ܕܝܢ، ܪܩܕܐ ܫܝܚܢܐ، ܕܡܕܡܐ، ܠܐ ܒܝܕܥܝܐ ܡܘܕܝ ܝܢܐ. ܐܢܝ ܟܠܗ ܡܠܬ ܢܘܟܪ̈ܝܐ ܠܐ ܝܢܐ ܒܝܕܥܝܐ ܒܘܬ ܕܝܗ. ܢܘܟܪ̈ܝܐ ܒܚܙܝܐ ܝܢܐ، ܦܘܠܝܫ̈ܐ ܝܢܐ ܐܝܬܠܗܘܢ ܪܩܕܐ، ܐܝܪܝܫ̈ܐ ܝܢܐ ܐܝܬܠܗܘܢ ܪܩܕܐ. ܪܒܐ ܙܘܕܐ. ܒܐܠܦ̈ܐ ܕܘܠܪ̈ܐ ܚܪܘܓܐ ܝܢܐ ܩܕ ܟܝܕܝܐ ܐܙܠܝ ܙܒܢܝ ܠܗܘܢ ܬܡܐ. ܐܢ ܐܚܬܢ ܟܐ ܡܨܚ؟ ܪܒܐ ܗܣܢܝ، ܠܐ ܚܫܒܚ ܩܕ ܬܢܝ ܦܘܠܝܫ ܚܕ ܐܬܪܐ ܠܒܪ ܚܙܐ، ܠܐ. ܐܝܢܐ ܐܚܬܢ ܐܢ ܡܨܚ ܐܗܐ idea، ܐܢ ܡܨܚ ܙܒܢܚ ܠܗ ܒܕܗܘ ܛܝܡܐ ܕܩܕ ܐܚܪ̈ܢܐ ܐܝܬܠܗܘܢ ܒܘܣܡܐ ܒܘܬ ܕܝܗ، ܗܡܢܬ ܥܠܝ ܟܠ ܝܘܡܐ ܐܚܪܢܐ ܗܕܟܐ ܕܘܟܢ̈ܐ ܓܘ ܟܠ ܡܕܝܢܬ̈ܐ ܕܐܡܪܝܟܐ ܟܐ ܡܨܝܬ ܠܗܘܢ، ܓܘ ܟܠ ܝܘܪܘܦ ܟܐ ܡܨܝܬ ܠܗܘܢ، ܓܘ ܐܘܣܬܪܠܝܐ ܟܐ ܡܨܝܬ ܠܗܘܢ، ܟܠ ܕܘܟܐ، ܩܕ ܙܘܙ̈ܐ ܦܠܛܝ ܒܕܐܝܐ ܐܘܪܚܐ ܗܝܪܚ ܐܢܫ̈ܢ، ܗܝܪܚ ܐܣܝܘܠܝ̈ܢ، ܦܪܝܫܐܝܬ ܐܢܐ ܗܘ ܡܢܕܝ ܪܒܐ ܐܢܢܩܝܐ ܒܚܙܝܐ ܝܘܢ ܝܠܗ ܐܗܐ ܩܕ ܐܣܝܘܠܝ̈ܐ ܕܝܢ ܓܪܘܣܝ ܓܘ ܚܕ ܪܘܚܐ ܩܕ ܡܨܝ ܗܘܝ ܗܝܪܢܐ ܐܝܟ ܒܪܬܐ ܕܝܘܟ. ܐܕܝܐ ܒܪܬܐ ܕܝܘܟ ܒܕܗܘ ܓܘܓܐ ܕܝܘܟ ܐܬܐ ܠܗ ܡܘܫܟܚ ܠܗ ܚܕ ܚܘܒܐ ܐܘܡܬܢܝܐ، ܐܘ ܚܘܒܐ ܐܘܡܬܢܝܐ ܓܘܗ ܗܪ ܗܝܟ ܠܐ ܡܬ. ܩܐ ܒܘܬ ܗܕܐ ܠܙܡ ܝܠܗ ܐܚܟܝ ܚܕ ܒܒܐ ܐܝܟ ܕܝܘܟ، ܩܐ ܡܪܐ ܕܓܝܪܬ، ܟܠܐ ܒܬܪ ܚܨܗ، ܘܚܕ group ܕܝܠ̈ܐ ܒܢܬ̈ܐ ܐܚܪ̈ܢܐ ܚܙܐ ܩܒܠܐ ܐܝܩܪܐ، ܨܕܪܗ ܓܪܘܣ ܩܡ ܐܝܩܪܐ ܕܩܕ ܝܠܗ ܩܒܘܠܐ ܡܢ ܕܝܗ. ܗܝ ܥܕܢܐ ܐܗܐ ܡܢܕܝ ܩܕ ܐܗܐ ܡܢ program ܕܝܘܟܘܢ ܐܢܐ ܒܚܙܝܐ ܝܘܢ ܚܕ ܫܪܝܬܐ ܩܐ ܕܐܗܐ ܡܢܕܝ. ܐܚܢܢ ܕܐ ܪܒܐ ܗܘܡܙܡܚ ܓܘ ܣܝܥܬܐ ܕܪܝܫܚ ܒܣ ܚܕ ܡܢܕܝ، ܒܣܒܒ ܫܢܬܐ ܕܥܒܪܐ ܘܟܠ ܫܢ̈ܐ ܕܥܒܪ ܚܘܪܙܐ ܕܝܢ ܗܡܫܐ ܐܝܬ ܕܘܙ ܝܠܗ program، ܝܥܢܝ ܚܒܝܫܬܐ ܝܢܐ ܒܠܫܢܐ ܕܐܬܘܪܝܐ، ܐܝܢܐ ܡܚܕܪ̈ܢܐ ܕܚܘܪܙܐ ܗܡܫܐ ܒܠܫܢܐ ܕEnglish ܗܘܡܙܡ. ܓܪܓ ܗܘܝܐ. ܘܗܡܫܐ ܕܪܝܫܚ ܒܘܬ ܕܐܗܐ ܡܢܕܝ، ܐܝܢܐ ܗܪ ܥܠܬܗ ܝܠܗ ܗܪ ܗܘ ܡܢܕܝ ܕܐܢܬ ܡܪܘܟ. ܐܗܐ ܚܘܪܙܐ ܗܒܝ ܐܝܬܠܢ ܝܠܗ ܫܪܝܬܐ ܕܡܕܥܬܐ ܕܐܝܬܘܬܢ ܐܘܡܬܢ ܩܐ ܦܪ̈ܨܘܦܐ ܐܚܪ̈ܢܐ ܒܕܪ ܡܢ ܐܘܡܬܐ ܕܝܢ. ܘܩܐ ܒܘܬ ܕܗܘ ܡܢܕܝ ܝܠܗ ܩܕ ܐܚܢܢ ܠܫܢܐ ܕEnglish ܗܡܙܘܡܚ، ܘܐܗܐ ܡܢܕܝ ܐܢܐ ܒܝܗܒܐ ܬܢܝܢ ܐܠܗ ܩܕ ܦܪ̈ܨܘܦܐ ܐܚܪ̈ܢܐ ܝܕܥܝ ܗܘܘ. ܘܐܢܬ ܝܢܐ ܚܕ ܥܒܘܕܐ ܣܙܓܘܪܐ ܡܢ ܕܐܗܐ ܡܢܕܝ. ܓܘ ܐܡܐ، ܠܐܟܐ ܝܠܗ ܐܡܝܪܝ ܘܩܠܦܘܟ ܒܘܫ ܡܛܘܬ ܦܠܛܐ ܒܬ ܠܒܕܪ. ܕܘܙ ܝܠܗ. ܘܠܒܕܪ ܓܗܐ ܟܡ ܣܡܬ ܒܚܕ ܠܫܢܐ ܩܕ ܐܢܫ̈ܐ ܦܪܡܝ ܠܗ. ܕܘܙ ܝܠܗ. ܗܘܝܬ ܪܒܐ ܒܣܝܡܐ ܪܒܝ، ܐܚܢܢ ܐܝܬܠܢ ܐܝܩܪܐ، ܘܩܘܕܡܐ ܐܝܩܪܐ ܒܬ ܡܚܙܝܚ ܠܗ ܒܝܗܒܐ ܕܫܬܐ ܕܪܒ ܥܒܘܕܐ. ܬܢܢ ܡܢܬܢ، ܗܘܝܬ ܒܣܝܡܐ ܡܢ ܚܒܪܐ ܪܚܩܐ ܐܬܝܬ، ܘܩܐ ܟܠ ܗܝܪ̈ܝܬܐ ܕAUA Foundation. ܒܣܝܡܐ، ܬܢܢ ܡܢܬܢ ܡܢܘܟܘܢ. ܒܣܝܡܐ ܐܚܘܢܝ، ܬܢܢ.